1 ນາທີຣີເຊັກ คุณผู้ชมครับ อีกหนึ่งคนที่จะต้องชื่นชมนั่นก็คือนายมิโกชาวฟินแลนด์นะครับ ซึ่งก่อนหน้านี้เคยไปช่วย 13 หมูป่ามาแล้วนะ ຕຸກເອງກະຈະມາເວົ້າເຖິງຮີໂຣຂອງຄົນລາວໃນຕອນນີ້ເນາະພີ່ນ້ອງ ແລ້ວຮີໂຣບໍ່ໄດ້ມີແຄ່ຄົນໃດຄົນໜຶ່ງພີ່ນ້ອງຈ໋າ ມີໃນຫຼາຍໆຄົນ ແລະກະມີທຸກຄົນທີ່ມີສ່ວນກ່ຽວຂ້ອງໃນການຊ່ວຍເຫຼືອຄົນລາວທັງເຈັດຄົນໃນຕອນນີ້ເນາະພີ່ນ້ອງ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາພົບພໍ້ຢູ່ທີ່ບ້ານທີ່ເຮືອນຄືເກົ່າພີ່ນ້ອງຈ໋າ. ສາວຕຸກເອງກະຢູ່ບ້ານລ້ຽງລູກຕາມປົກກະຕິເນາະພີ່ນ້ອງ. ສ່ວນບ່າວດອນຕອນນີ້ກະເພິ່ນໄປຂັບລົດແລ້ວລຽບຮ້ອຍເນາະພີ່ນ້ອງ. ສາວຕຸກກະຢູ່ບ້ານລ້ຽງລູກ ເຝົ້າເປັດເຝົ້າໄກ່ ເຝົ້າເຮືອນເຝົ້າຊານຄືເກົ່າພີ່ນ້ອງ ຕາມວິຖີຊີວິດຂອງແມ່ລູກອ່ອນເນາະພີ່ນ້ອງເນາະ. ແລະສາວຕຸກເອງກະຢູ່ບ້ານ ສາວຕຸກກະຄອຍຕິດຕາມຂ່າວຄາວຄວາມເຄື່ອນໄຫວທີ່ທັງເຈັດຄົນຕິດຢູ່ໃນຖ້ຳເນາະພີ່ນ້ອງ ຢູ່ທີ່ບ້ານພັນໄຊ ເມືອງລ່ອງແຈ້ງເນາະພີ່ນ້ອງ. ແລ້ວຕອນນີ້ກໍຄືທາງກູ້ໄພກໍໄດ້ຄົ້ນພົບທັງຫ້າຄົນແລ້ວລຽບຮ້ອຍເນາະພີ່ນ້ອງ ແລ້ວກໍຕອນຍັງຢູ່ໃນລະຫວ່າງທີ່ກຳລັງວາງແຜນທີ່ຈະລຳລຽງທັງຫ້າຄົນນະອອກມາຢ່າງປອດໄພເນາະພີ່ນ້ອງ. ສາວຕຸກເອງກໍຂໍອວຍພອນໃຫ້ການເດີນທາງອອກຈາກຖ້ຳຂໍໃຫ້ລາບລື່ນ ແລ້ວກະຂໍໃຫ້ປອດໄພໝົດທຸກຄົນເນາະພີ່ນ້ອງ. ແລະຕອນນີ້ກໍຄືທາງກູ້ໄພກໍເພິ່ນກະຍັງບໍ່ໄດ້ຢຸດການຄົ້ນຫາເນາະພີ່ນ້ອງ ເພາະວ່າຍັງເຫຼືອອີກສອງຜູ້ປະສົບໄພອີກສອງຄົນເນາະພີ່ນ້ອງ ທີ່ຍັງຄົ້ນຫາບໍ່ເຈີເນາະພີ່ນ້ອງ. ແລະທາງກູ້ໄພກະຄືພາກັນພະຍາຍາມເພື່ອຈະຄົ້ນຫາທັງສອງຄົນເນາະພີ່ນ້ອງ ເພາະວ່າໄລຍະທາງທີ່ຈະເຂົ້າໄປຄົ້ນຫາອີກສອງຄົນຂ້ອນຂ້າງຍາກລຳບາກ ແລະກະເລິກກວ່າເກົ່າເນາະພີ່ນ້ອງ. ເຫັນເຂົາເຈົ້າບອກວ່າປະມານ 30 ເມັດເນາະພີ່ນ້ອງ. ສາວຕຸກເອງກະຂໍອວຍພອນ ຫຼືຂໍໃຫ້ທາງກູ້ໄພຄົ້ນຫາຜູ້ທີ່ສູນຫາຍໄດ້ໂດຍໄວ ແລະກະຂໍໃຫ້ທຸກຄົນປອດໄພເນາະພີ່ນ້ອງເນາະ. ແລະມາມື້ນີ້ພີ່ນ້ອງຈ໋າ ສາວຕຸກເອງກະຈະມາເວົ້າເຖິງຮີໂຣຂອງຄົນລາວໃນຕອນນີ້ເນາະພີ່ນ້ອງ. ແລ້ວຮີໂຣບໍ່ໄດ້ມີແຄ່ຄົນໃດຄົນໜຶ່ງພີ່ນ້ອງຈ໋າ ມີໃນຫຼາຍໆຄົນ ແລະກະມີທຸກຄົນທີ່ມີສ່ວນກ່ຽວຂ້ອງໃນການຊ່ວຍເຫຼືອຄົນລາວທັງເຈັດຄົນໃນຕອນນີ້ເນາະພີ່ນ້ອງ. ບໍ່ວ່າຈະເປັນທີມກູ້ໄພ ບໍ່ວ່າຈະເປັນນັກດຳນ້ຳ ບໍ່ວ່າຈະເປັນທາງແມ່ຄົວ ບໍ່ວ່າຈະເປັນໃນຫຼາຍໆທຸກພາກສ່ວນພີ່ນ້ອງ ແບກແກັດກະແມ່ນ ເຮັດນູ້ນນີ້ນັ້ນ ຢູ່ທີ່ໜ້າຖ້ຳກະແມ່ນເນາະພີ່ນ້ອງ. ເພາະວ່າການຮ່ວມມືພີ່ນ້ອງຈ໋າ ຖ້າຫາກວ່າການທີ່ເຮົາຈະເຮັດສິ່ງໃດສິ່ງໜຶ່ງ ຖ້າຫາກວ່າເຮັດແຄ່ຄົນດຽວບໍ່ສຳເລັດຢ່າງແນ່ນອນເນາະພີ່ນ້ອງ. ກໍຄືຕ້ອງມີໃນຫຼາຍໆຄົນ ແລະມີໃນຫຼາຍໆພາກສ່ວນ ແລະມີໃນຫຼາຍໆໜ້າທີ່ຂອງແຕ່ລະຄົນທີ່ຈະຮັບຜິດຊອບ ເຖິງຈະເຮັດໃຫ້ພາລະກິດນີ້ລຸລ່ວງໄປໄດ້ດ້ວຍດີເນາະພີ່ນ້ອງ. ເພາະສະນັ້ນກໍຄືຮີໂຣ ຄືຮີໂຣໝົດທຸກຄົນເນາະພີ່ນ້ອງ ບໍ່ແມ່ນແຄ່ຄົນໃດຄົນໜຶ່ງເນາະພີ່ນ້ອງເນາະ. ແລະມາມື້ນີ້ພີ່ນ້ອງຈ໋າ ສາວຕຸກເອງກະຈະມາເວົ້າເຖິງບຸກຄົນທີ່ສຳຄັນເນາະພີ່ນ້ອງ ທີ່ຈະບໍ່ເວົ້າເຖິງບໍ່ໄດ້ເນາະພີ່ນ້ອງ. ຄົນທີ່ສາວຕຸກຈະເອົາມາເວົ້າໃນມື້ນີ້ກໍຄືຊາວຕ່າງຊາດເນາະພີ່ນ້ອງ ຄຸນມິກໂກ ປະເທດຟິນແລນເນາະພີ່ນ້ອງ ເຊິ່ງເພິ່ນເອງກະເປັນນັກດຳນ້ຳມືອາຊີບເນາະພີ່ນ້ອງ. ຄືທີ່ຜ່ານມາກໍຄືໃນປີ 2061 ເນາະພີ່ນ້ອງ ທີ່ມີເຫດການທີ່ທາງໝູປ່າ ທີ່ມີເຫດການທີ່ທີມໝູປ່ານະເຂົ້າໄປຕິດຖ້ຳເນາະພີ່ນ້ອງ ກະເພິ່ນກະໄດ້ຍື່ນມືເຂົ້າໄປຊ່ວຍ ຫຼືເຂົ້າໄປຮ່ວມມືໃນພາລະກິດນັ້ນເນາະພີ່ນ້ອງ ແລ້ວກະສາມາດຊ່ວຍເຫຼືອທັງ 13 ໝູປ່າອອກມາຢ່າງປອດໄພເນາະພີ່ນ້ອງ. ແລະເຫດການໃນຄັ້ງນີ້ກະເຊັ່ນກັນເນາະພີ່ນ້ອງ ຄືທາງຄຸນມິກໂກ ປະເທດຟິນແລນ ເພິ່ນກະໄດ້ຍື່ນມືເຂົ້າມາຊ່ວຍເນາະພີ່ນ້ອງເນາະ ໃນພາລະກິດທີ່ຊ່ວຍທັງເຈັດຄົນທີ່ຕິດຢູ່ຖ້ຳບ້ານພັນໄຊ ເມືອງລ່ອງແຈ້ງໃນຕອນນີ້ເນາະພີ່ນ້ອງເນາະ. ສາວຕຸກເຫັນແລ້ວຂອບຄຸນໃນນ້ຳໃຈທີ່ແສນດີນີ້ເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນ. ກ່ອນອື່ນໝົດ ສາວຕຸກເອງກະຂໍອະນຸຍາດນຳເຈົ້າຂອງຄລິບແດ່ເດີ ທີ່ຈະເອົາຄລິບນີ້ອອກມາເຜີຍແຜ່ຕໍ່ເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປເບິ່ງໜ້າຕາຂອງຮີໂຣຂອງເຮົາວ່າເປັນຈັ່ງໃດເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ກັນນຳກັນເລີຍເດີ. ໄປຊົມຄລິບຮີໂຣຈາກຟິນແລນທີ່ມາຊ່ວຍເຫຼືອຄົນລາວໃນຄັ້ງນີ້ເນາະພີ່ນ້ອງ. 1 ນາທີຣີເຊັກ คุณผู้ชมครับ อีกหนึ่งคนที่จะต้องชื่นชมนั่นก็คือนายมิโกชาวฟินแลนด์นะครับ ซึ่งก่อนหน้านี้เคยไปช่วย 13 หมูป่ามาแล้วนะครับ ล่าสุดมาช่วยเจ็ดคนลาว ภาพด้านหลังที่คุณผู้ชมได้เห็น ณ ขณะนี้คือแกเนี่ยลงพื้นที่ไปนะครับคุณผู้ชมครับ แล้วก็ผ่านช่องแคบต่างๆ เพื่อจะสำรวจแล้วก็ดูว่าจุด ໄຫນທີ່ຈະພໍລຳລຽງຜູ້ສູນຫາຍທັງເຈັດລາຍອອກມາໄດ້ຢ່າງປອດໄພ. ຄຸນຜູ້ຊົມດູພາບນະຄັບ ມັນລຳບາກມາກໆ ຈິງໆ ມັນໄມ່ສາມາດທີ່ຈະເຂົ້າໄປໄດ້ງ່າຍໆ ຂະໜາດນັ້ນ. ແຕ່ນາຍ ສະມິດ ໂກ ຄຸນຜູ້ຊົມຄັບ ເຂົ້າໄປດ້ວຍຕົນເອງເນີຍ ທົດລອງດູວ່າ ເອີຍ ຖ້າເກີດເປັນເຄື່ອງຊ່ວຍຫາຍໃຈແບບນີ້ ຈະເຂົ້າໄປແບບໄຫນຍັງໄງນະຄັບ ຄຸນຜູ້ຊົມຄັບ. ໜ້າຊື່ນຊົມ ຍັງໄງກໍເປັນກຳລັງໃຈໃຫ້ດ້ວຍນະຄັບ. ນີ້ລະພີ່ນ້ອງ ຄືທາງຄຸນມິໂກເນາະພີ່ນ້ອງ ປະເທດຟິນແລນ ເພິ່ນກະໄດ້ເຂົ້າໄປຊ່ວຍເຫຼືອທັງເຈັດຄົນທີ່ຢູ່ໃນຖ້ຳເນາະພີ່ນ້ອງ. ເຊິ່ງການຊ່ວຍເຫຼືອຂອງເພິ່ນກະຄ່ອນຂ້າງຊ່ຽວຊານເນາະພີ່ນ້ອງ. ເພິ່ນຈະມີການວາງແຜນວ່າຈຸດນີ້ຈະເປັນຈັ່ງໃດ ຈຸດນີ້ຈະເອົາອີ່ຫຍັງເຂົ້າໄປເນາະພີ່ນ້ອງ. ຄືເພິ່ນຈະເຂົ້າໄປສຳຫຼວດກ່ອນເນາະພີ່ນ້ອງ ໂດຍທີ່ເພິ່ນກະໄດ້ນຳທັງແກັສ ຫຼື ທັງອົກຊີເຈນເນາະພີ່ນ້ອງ ເພື່ອນຳເຂົ້າໄປ ແລ້ວກະພໍອອກມາແລ້ວກະຈະມີການວາງແຜນເນາະພີ່ນ້ອງ. ສະຕຸກເຫັນໃນຄວາມຊ່ຽວຊານ ແລ້ວກະເຫັນໃນຄວາມເກັ່ງຂອງເພິ່ນ ສະຕຸກກະຂໍຍົກໂປ້ໃຫ້ເລີຍພີ່ນ້ອງ ຍົກໂປ້ໃຫ້ທຸກໆຄົນເລີຍພີ່ນ້ອງຈ໋າ ທັງກູ້ໄພໄທ ກູ້ໄພລາວ ທັງນັກດຳນ້ຳໄທ ແລະ ນັກດຳນ້ຳປະເທດຟິນແລນເນາະພີ່ນ້ອງ ລວມເຖິງທຸກໆຄົນ ທຸກໆໜ່ວຍງານ ທຸກໆພາກສ່ວນທີ່ມາຊ່ວຍເຫຼືອຄົນລາວທັງເຈັດຄົນໃນຕອນນີ້ເນາະພີ່ນ້ອງເນາະ. ສະຕຸກຂໍຊື່ນຊົມ ແລະ ຂອບຄຸນໃນນ້ຳໃຈທີ່ແສນດີໃນນີ້ເນາະພີ່ນ້ອງ. ຄືທຸກຄົນຄືຮີໂຣຂອງຄົນລາວໃນຕອນນີ້ເນາະພີ່ນ້ອງ ທຸກໆພາກສ່ວນ ທຸກໆຄົນເນາະພີ່ນ້ອງເນາະ ທຸກໆຄົນຄືຄວາມຫວັງຂອງຄອບຄົວທັງເຈັດຄົນເນາະພີ່ນ້ອງ. ຖ້າຫາກວ່າບໍ່ມີທຸກຄົນ ບໍ່ມີໃນທຸກໆພາກສ່ວນ ທັງເຈັດຄົນກະບໍ່ແນ່ ອາດຈະບໍ່ມີໂອກາດທີ່ຈະອອກມາຫາຄອບຄົວກະເປັນໄປໄດ້ເນາະພີ່ນ້ອງ. ເພາະສະນັ້ນ ທຸກຄົນຄືຮີໂຣຂອງຄົນລາວ ແລະ ຮີໂຣຂອງຄອບຄົວທັງເຈັດຄົນໃນຕອນນີ້ເນາະພີ່ນ້ອງ. ສະຕຸກເອງກະຂໍຂອບຄຸນ ແລະ ສະຕຸກເອງກະຂໍໃຫ້ການປະຕິບັດງານໃນຄັ້ງນີ້ຂອງທຸກໆພາກສ່ວນ ໂດຍສະເພາະນັກດຳນ້ຳ ແລະກະນັກກູ້ໄພທີ່ເຂົ້າໄປຊ່ວຍເຫຼືອທັງເຈັດຄົນໃນຕອນນີ້ ຂໍໃຫ້ຢູ່ລອດປອດໄພທຸກຄົນ ແລະກະຂໍໃຫ້ທຸກຢ່າງລາບລື່ນໄດ້ດ້ວຍດີເນາະພີ່ນ້ອງ. ຂໍໃຫ້ນຳພາທັງເຈັດຄົນອອກມາຫາຄອບຄົວຢ່າງປອດໄພ ແລະ ຂໍໃຫ້ທຸກຄົນປອດໄພເນາະພີ່ນ້ອງເນາະ. ແລະ ພາລະກິດທີ່ສຳຄັນຂອງນັກກູ້ໄພ ແລະ ນັກດຳນ້ຳນັ້ນກໍຄື ຍັງຕາມຫາຜູ້ທີ່ສູນຫາຍອີກສອງຄົນເນາະພີ່ນ້ອງ ເພາະວ່າຕອນນີ້ຍັງຄົ້ນຫາບໍ່ເຈີເນາະພີ່ນ້ອງ. ສະຕຸກເອງກໍຂໍໃຫ້ທັງກູ້ໄພ ແລະ ນັກດຳນ້ຳສູ້ໆເນາະພີ່ນ້ອງ ຂໍໃຫ້ຄົ້ນພົບທັງສອງຄົນໄດ້ໂດຍໄວເນາະພີ່ນ້ອງ ແລ້ວກໍຂໍໃຫ້ທັງສອງຄົນຢູ່ລໍເພື່ອໃຫ້ທາງນັກດຳນ້ຳເພື່ອໄປຄົ້ນຫາ ເພື່ອຊ່ວຍເຫຼືອເນາະພີ່ນ້ອງ ແລະ ສະຕຸກກະເຊື່ອໝັ້ນໃນນັກດຳນ້ຳໄທ ແລະ ນັກກູ້ໄພເນາະພີ່ນ້ອງ. ຂໍໃຫ້ປາຕິຫານມີຈິງເນາະພີ່ນ້ອງ. ນີ້ແຫຼະພີ່ນ້ອງ ສຳລັບຄລິບນີ້ ສະຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃນຊ່ອງສະຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ. ผมคุยกับอาจารย์ตรงนี้ได้อยู่เลย โอเค อันนี้คือโถงที่หนึ่งนะครับ ที่เราเข้ามา ยังเหมือนมีลักษณะ dynamic nature ของถ้ำ ລະວັງສາຍມີດນະ ຍ້ອນ ຄືເວລານັ້ນເຮົາຕ້ອງດັນໜີເຊືອກນະ ໄມ່ງັ້ນເຮົາຕ້ອງໄປເອົາຜ້າ ຄືມັນຕ້ອງນັ້ນນີ້ ສຸດທ້າຍຄືຕ້ອງໄປເອົາຜ້າມານີ້ ໄອ້ສີເຫຼືອງຫັ້ນນະ.